အာရက္ခ ပြည်သူပြည်သားတို့အားလုံး သာယာစွာ ညစာပါရှိပါ။ ကျွန်တော်တို့ Arakan Present Media ၏ 2025 ခုနှစ် နိုဝင်ဘာ 5 ရက် ဗုဒ္ဓဟူးနေ့ ညစာပါ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါရစေ။ အေနေ့ ညစာပါ သတင်းအစီအစဉ်ကိုလည်း ကျွန်တော် တညာဦးနဲ့အတူ အကျွဲ မိခိုင်ထေက တင်ဆက်ပီးလောက်စွာပါ ။ ဟုတ်ပါယမ မိခိုင်ထေ။ အေနေ့ ညစာပါ နားထောင်ကြရဖို့ သတင်းတွေထဲမှာ အစ္စလာမ်အစွန်းရောက် စစ်သွေးကြွ ARSA၊ RSO၊ ARA အကြမ်းဖက်အဖွဲ့တွေကို လုံးဝမလိုလားကြောင်း အာရက္ခပြည် မွတ်စလင်ခေါင်းဆောင်တို့ ခိုင်မာပြတ်သားစွာ ရပ်တည်ပြောဆိုလိုက်ပါရယ်။ ကရင်ချောင်း ဘော်ဒူလာ လမ်းပိုင်းတချို့ ပျက်စီးလို့ ဒေသခံတွေ ခက်ခက်ခဲခဲ လာလာနေရဆိုတဲ့ သတင်းတော့ပါ ။ ဟုတ်ပါယ ကိုတညာဦး။ အကျွဲပါကို ရောင်းဟိနေ ပြေပါ သတင်းတွေကတော့ခါ သရရှောင်းမြို့နယ် တိုက်ပွဲတွေအတွင်း စစ်ကောင်စီတပ်ဖွဲ့ဝင် 13 ယောက် သေဆုံးမနာ အများအပြား ဒဏ်ရာရဟိလာပါရယ်။ အိန္ဒိယမှာ ရထားလျှံတိုက်လို့ လူ ရှစ်ယောက် သေဆုံးဆိုတဲ့ သတင်းနဲ့ ဖိလစ်ပိုင်မှာ ကားမျို့ကီ တိုင်ဖွန်းမုန်တိုင်း တိုက်ခိုက်လို့ လူ 66 ယောက် သေဆုံးဆိုတဲ့ သတင်းတွေ အပါအဝင် အရာအားကစား သတင်းတွေကိုလည်း ပြောပြပီးလောက်စွာပါ။ အရင်ဆုံးအနေနဲ့ ကိုပါကို ရောင်းဟိနေ ပြေဒင်း သတင်းတွေကိုလည်း တစ်ခေါက်လောက် ပြောပြပီးပါဗလား။ အစ္စလာမ်အစွန်းရောက် စစ်သွေးကြွ ARSA၊ RSO၊ ARA အကြမ်းဖက်အဖွဲ့တွေကို လုံးဝမလိုလားကြောင်း အာရက္ခပြည် မွတ်စလင်ခေါင်းဆောင်တို့ ခိုင်မာပြတ်သားစွာ ရပ်တည်ပြောဆိုလိုက်တဲ့ သတင်းနဲ့ စပါမယ်။ အစ္စလာမ်အစွန်းရောက် စစ်သွေးကြွ ARSA၊ RSO၊ ARA အကြမ်းဖက်အဖွဲ့တွေကို လုံးဝမလိုလားကြောင်း ကုန်ခါရီ အောက်တိုဘာ 30 ရက်နေ့မှာ ဘူးသီးတောင်မြို့နယ် ဖရပြောင် အောက်ပါရွာမှာ ကျင်းပခဲ့တဲ့ မွတ်စလင်ပြည်သူတို့ တွေ့ဆုံပွဲ အခမ်းအနားမှာ မွတ်စလင်ခေါင်းဆောင်တို့က ခိုင်မာပြတ်သားစွာ ရပ်တည်ပြောဆိုခဲ့ပါရယ်။ အောက်တိုဘာ 30 ရက်နေ့ မိုးထား 10 နာရီအချိန် ကျင်းပရန် မွတ်စလင်ပြည်သူတို့ တွေ့ဆုံပွဲ အခမ်းအနားမှာ မွတ်စလင်ခေါင်းဆောင်တို့က အခုပိုင် ပြောကြားခဲ့စွာပါ။ ယင်းအခမ်းအနားမှာ ဂျူရီအဖွဲ့ဝင်တစ်ယောက်ဖြစ်သူ မော်လဝီ အဒူကွာနီက စစ်သွေးကြွ အကြမ်းဖက်အဖွဲ့တွေဖြစ်တဲ့ ARSA၊ RSO၊ ARA နဲ့ အစ္စလာမ်အဖွဲ့တွေစွာ ဘင်္ဂလားဒေ့ရှ် နယ်ခြားစောင့်တပ် BGB ဘက်မှာ တပ်သားတစ်အဖြစ် ခံယူရယ်။ ယပရိက ယင်း BGB က လက်နက်တွေနဲ့ ARSA၊ RSO၊ ARA သို့ ပြန်လာရယ်။ ပြောခါတော့ခါ အာရက္ခနိုင်ငံတော်ကို သိမ်းဖို့ လိမ်ပြောရယ်။ လောက်ခါကျကေ မယူတောင်ကြောတစ်လျှောက် အစ္စလာမ်ဘာသာ ကိုးကွယ်လူတွေနဲ့ အာရက္ခပြည်သူတွေကို ဖမ်းဆီးနှိပ်စက် သတ်ဖြတ်နေရယ်။ ဒီ ARSA၊ RSO၊ ARA အကြမ်းဖက်အဖွဲ့တွေကို ကျွန်တော်တို့ မွတ်စလင်တွေက လုံးဝမလိုလားပါလို့ ပြတ်ပြတ်သားသား ပြောဆိုလာခဲ့ပါရယ်။ ယင်းအပြင် အစ္စလာမ်အစွန်းရောက် စစ်သွေးကြွ ARSA အကြမ်းဖက်အဖွဲ့တွေ ကုန်ခါရီ 2016 ခုနှစ်ကလည်း အကြမ်းဖက် မြန်မာစစ်တပ်နဲ့ ပူးပေါင်းပနာ စဉ့်ညောင်းပြား ဂူဒါပြောင် အစဟင်းတွေ ရပ်ရွာတွေ က မွတ်စလင်လူမျိုးတို့ကို ရက်ရက်စက်စက် သတ်ဖြတ်ခဲ့ကြောင်း၊ ယင်းနောက် 2017 ခုနှစ်မှာလည်း အကြမ်းဖက် မြန်မာစစ်တပ်က ရခိုင်နဲ့ မွတ်စလင်ကို ရန်တိုက်စွာမှာလည်း မွတ်စလင်လူငယ်တွေနဲ့ မဒရာဆာကျောင်းသူတို့ကို သေနတ်တိုက်ခိုက်ခဲ့ကြောင်း၊ ယင်းခါက မြန်မာစစ်တပ်စွာ မွတ်စလင်အမျိုးသမီး 400 ကို ဆွဲယူပနာ အတင်းအဓမ္မ မုဒိမ်းကျင့်ပစ်ခဲ့ကြောင်း၊ ယင်းအပြင် မွတ်စလင် 5000 လောက်ကို တေကနာသို့ လွှတ်ခဲ့ကြောင်းလည်း မော်လဝီ အဒူကွာနီက ဆိုပါရယ်။ ယင်းနောက် အာရက္ခတပ်တော်၏ ဘူးသီးတောင် မောင်တော မြို့သိမ်းတိုက်ပွဲ စတင်ချိန်ကလည်း ဖက်ဆစ်အကြမ်းဖက် စစ်ရှုံး စစ်ကောင်စီက မွတ်စလင်တို့ကို ပြည်သူ့စစ် သင်တန်းပီးပြီးကေ ဘူးသီးတောင်မြို့ဟိ ရခိုင်တို့ ပိုင်ဆိုင်ရန် အိုးအိမ်တွေကို မီးတိုက်ဖျက်ဆီးခိုင်းပနာ ရခိုင်နဲ့ မွတ်စလင် အသိုင်းအဝိုင်းကြား ပဋိပက္ခဖြစ်ပွားအောင် အဖက်ဖက်က နေလို့ ရန်တိုက်ခဲ့ကြောင်းလည်း မော်လဝီ အဒူကွာနီက ဖြည့်စွက်ပြောဆိုလာခဲ့ပါရယ်။ လာဟိမှာလည်း စစ်သွေးကြွ အကြမ်းဖက်အဖွဲ့ကို ဦးဆောင်သူ အဘူအာမာ ဇော်နော်နီ ဆိုပြီး ပေါ်လာပြန်ပနာ ယင်းဇော်နော်နီစွာ နိုင်ငံခြားက လာလို့ မောင်တောမြောက်ပိုင်းဟိ တောတောင်တွေအတွင်း ပုန်းအောင်းလို့ မွတ်စလင်နာမည်ခံပြီးကေ မွတ်စလင်မိဘပြည်သူတို့ကို အမျိုးမျိုး ဒုက္ခပေးနေကြောင်းလည်း သူက ဆိုပါရယ်။ မောင်တောခရိုင် ဂျူရီအကြီးအကဲဖြစ်သူ ဘာစေကလည်း မောင်တောမြို့နယ်မှာ ဖြစ်ပွားခဲ့တဲ့ အာရက္ခတပ်တော်နဲ့ စစ်ကောင်စီတို့အကြား တိုက်ပွဲတွေအတွင်း လူပေါင်း 1000 ကျော် သေဆုံးလာခဲ့ကေလည်း ယင်းအထဲ မွတ်စလင်အသိုင်းအဝိုင်းက တစ်ဦးတစ်ယောက်မျှပင် သေဆုံးမှု မရှိခဲ့လို့ ပြောကြားခဲ့ကြောင်း ဘာစေ၏ ပြောစကားကို ကိုးကားလို့ သူက ဆိုပါရယ်။ အာရက္ခပြည်၏ မွတ်စလင်အသိုင်းအဝိုင်းအနေနဲ့ လာဟိ အာရက္ခပြည်သူ့အစိုးရ လက်ထက်မှာ လွတ်လပ်စွာ ဘာသာရေး ကိုင်းရှိုင်းခွင့်၊ ကိုးကွယ်ယုံကြည်ခွင့်၊ ခရီးလာလာခွင့်၊ လုပ်ကိုင်စားသောက်ခွင့်၊ ပညာသင်ကြားခွင့်နဲ့ အစိုးရဝန်ထမ်းအဖြစ် လုပ်ကိုင်ခွင့်တို့ကို တန်းတူညီမျှ ရရှိနေကြောင်းလည်း အခမ်းအနားသို့ တက်ရောက်လာခဲ့တဲ့ မွတ်စလင်ခေါင်းဆောင်တို့က အခိုင်အမာ ပြောဆိုခဲ့ပါရယ်။ ယင်းအပြင် ကုန်ခါရီ ဩဂုတ် 30 ရက်နေ့က အာရက္ခတပ်တော် တပ်မှူးချုပ်ကိုယ်တိုင် မောင်တောမြို့သို့ ရောက်ရှိလာပြီးကေ မွတ်စလင်ခေါင်းဆောင်တို့နဲ့ တွေ့ဆုံရန် အစည်းအဝေးမှာ တပ်မှူးချုပ်က ဒေရီဒေရီမှာ နေထိုင်ရန် လူတိုင်းစွာ ဒေနိုင်ငံသားတွေ ဖြစ်တယ်။ အားလုံးသူ တန်းတူပါရာ။ အားလုံးတတူ ပူးပေါင်းပါဝင်ပြီးကေ အလုပ်လုပ်ကြရဖို့၊ ယပိုင်လောက်ခါမာရာ အခွင့်အရေးစွာ ရလာဖို့ ဖြစ်တယ်လို့ ပြောဆိုခါကြောင်းလည်း မောင်ဆလွင်ခေါင်းဆောင်ရို့က ပြောကြပါရေ။ ယင်းအတူ နောက်ထပ် ဂျူရီအဖွဲ့ဝင် လူကြီးတစ်ယောက် ဖြစ်သူ မမန်းနုကလည်း အရင်က ကိစ္စတိကို စိတ်ထဲမှာ မထားဘဲ တစ်ယောက်ကိုတစ်ယောက် အကောင်းမြင်ပြီးကင် တစ်အိုးတစ်အိမ်တည်း နေထိုင်စားသောက်တဲ့ မိသားစု ညီအစ်ကိုတိပိုင် နေထိုင်ဖို့ လိုကြောင်း၊ ရခိုင်သားတိုင်း စိတ်ထဲမှာလည်း အားလုံး တန်းတူ နေထိုင်ကတ်ဖို့ ဖြစ်ကြောင်း ပြောဆိုခါပါရေ။ မမန်းနုက ငါရို့အားလုံး တန်းတူ နေထိုင်ရဖို့၊ တစ်ယောက်ကိုတစ်ယောက် ခွဲခြားဆက်ဆံလို့မရ၊ အာရက္ခတပ်တော်စွာ အာရက္ခပြည်မှာ နေထိုင်ရေ လူမျိုးတိုင်းကို ကိုယ်စားပြုရေ။ ဟိစားလို့ ငါရို့တိ အကောင်းဆုံး ဖြစ်အောင် နေထိုင်ကတ်ဖို့ လိုအပ်တယ်။ ယင်းပိုင် ဟိစားလို့ နေထိုင်ကတ်ဖို့ ဆိုကင် အနာဂတ်မှာ အကောင်းဆုံး ဖြစ်လာဖို့ လို့ ပြောကြားခါပါရေ။ အောက်တိုဘာ 30 ရက်နေ့ မွန်းထားပိုင် ဘူးသီးတောင်မြို့နယ် ဖရားပြင် အောက်ပါ ရွာမှာ ကျင်းပခါရေ ယင်း တွေ့ဆုံပွဲ အခမ်းအနားသို့ မွတ်စလင်ရေးရာ ကောင်စီဝင် လူကြီးရို့၊ ဂျူရီ လူကြီးရို့ အပါအဝင် မွတ်စလင်ပြည်သူပေါင်း 1200 ကျော် တက်ရောက်ခါကတ်ကြောင်းလည်း သိရှိရပါရေ။ အရာတစ်ပုဒ် အနေနဲ့ ကရင်ချောင်း-ဗော်တူလာ လမ်းပိုင်းတချို့ ပျက်စီးလို့ ဒေသခံတိ ခက်ခက်ခဲခဲ လာလာနေရရေ သတင်းပါ။ မောင်တောမြောက်ပိုင်း ကရင်ချောင်း-ဗော်တူလာ လမ်းက နေရာတချို့ ကကောက်ကရိ ပျက်စီးနေစွာကြောင့် ဒေသခံတိ လာလာရ ခက်ခဲနေရေလို့ သိရပါရေ။ ကရင်ချောင်း-ဗော်တူလာ လမ်းပိုင်းစွာ အေန့ မိုးရာသီအတွင်းမှာ အရင် နှစ်တိထက် ပျက်စီးလာရေလို့ ဒေသခံတစ်ယောက်က Arakan Renaissance Media ကို ပြောပါရေ။ ကရင်ချောင်း-ဗော်တူလာ လမ်းပိုင်းစွာ 22 မိုင်ခန့် ဟိပြီးကင် ကြောင်နဖေနန့် ဗောက်ရွာ၊ အောင်ချမ်းသာနန့် ဗော်တူလာ ရွာအကြား အဓိက ပျက်စီးနေရေလို့ ဒေသခံတိက ပြောပါရေ။ မိုးမကျခွန်က လမ်း ပြုပြင်ထားကေလည်း ပြုပြင်ထားရေ နေရာတချို့စွာ မိုးကြီး ရေမြုပ်လို့ ပျက်စီးလာကြောင်း ဒေသခံတိက ဆိုပါရေ။ ဇူလိုင်လ အတွင်းက မိုးဆက်တိုက်ရွာခါလို့ ကရင်ချောင်း-တောင်ပြို လမ်းပိုင်းကနေ နေရာတချို့ တောင်ကျရေကြောင့် ပိတ်ပျက်လာရေအတွက် ယင်းလမ်းကို အသုံးပြုနေရေ ကုန်ကား တချို့ တိမ်းမှောက်စွာ ဟိရေလို့ ဒေသခံတိက ပြောပါရေ။ မောင်တောမြောက်ပိုင်းမှာ ကျီးကန်းပြင်၊ လှဖိုးခေါင်လမ်း၊ လောင်းတူ-ငါးခူရလမ်း၊ ကရင်ချောင်း-တောင်ပြို လမ်းနန့် ကရင်ချောင်း-ဗော်တူလာ လမ်း စရေ အဓိက လမ်းပိုင်း လေးခု ဟိရေလို့ သိရပါရေ။ မိုးရာသီအတွင်းမှာ မိုးများလို့ လမ်းပိုင်း နေရာအများစု ပျက်စီးစွာကြောင့် ယင်းလမ်းတိကို အသုံးပြုနေရေ ဒေသခံတိစွာ ခက်ခက်ခဲခဲနန့် လာလာနေကတ်ရရေလို့ သိရှိရပါရေ။ ကောင်းပါပြီ၊ ယခုတညအို ပြေပါသတင်တိ ထဲက ယင်းဆုံး အနေနဲ့ တရရှောင်းမြို့နယ် တိုက်ပွဲအတွင်း စစ်ကော်မရှင် တပ်ဖွဲ့ဝင် 13 ယောက် သေဆုံးမနာ် အများအပြား ဒဏ်ရာရ ဆိုရေ သတင်းပါ။ တနင်္သာရီတိုင်း တရရှောင်းမြို့နယ် အတွင်း စစ်ကြောင်းထိုးလာရေ စစ်ကော်မရှင် တပ်နန့် တော်လှန်ရေး ပူးပေါင်းတပ် တိုက်ပွဲအတွင်း စစ်ကော်မရှင် တပ်ဖွဲ့ဝင် 13 ယောက် သေဆုံးခါရေလို့ ထားဝယ် လူငယ် လရုံးတပ်က နိုဝင်ဘာ 4 ရက်နေ့မှာ သတင်း ထုတ်ပြန်လိုက်ပါရေ။ ကုန်ခါရေ စက်တင်ဘာ 29 ရက်နေ့က စလို့ အောက်တိုဘာ 8 ရက်နေ့အထိ တရရှောင်းမြို့နယ် ဟိ ကျောက်လှေကားရွာနန့် ပဒါချောင်းကြီး ရွာရို့ကို စစ်ကော်မရှင် တပ်က ထိုးစစ်ဆင်ခါလို့ နှစ်ဖက် တိုက်ပွဲတိ ပြင်းပြင်းထန်ထန် ဖြစ်ပေါ်ခါစွာ ဖြစ်ပါရေ။ ယင်း တိုက်ပွဲတိ အတွင်း စစ်ကော်မရှင် တပ်ဖွဲ့ဝင် 13 ယောက် သေဆုံးခါပြီး 10 ယောက်ထက်မနည်း ထိခိုက်ဒဏ်ရာ ရခါပနာ် လက်နက်ခဲယမ်း တချို့ကိုလည်း သိမ်းဆည်း ရမိခါရေလို့ ဆိုပါရေ။ တိုက်ပွဲတိကို တော်လှန်ရေး ပူးပေါင်းတပ်တိ ဖြစ်တဲ့ ထားဝယ် လူငယ် လရုံးတပ်၊ ထားဝယ်ခရိုင် တပ်ပေါင်းစုနန့် မဟာမိတ်တပ်တိက ပူးပေါင်း တိုက်ခိုက်ခါစွာ ဖြစ်ပါရေ။ ဆက်လက်ပြီးကေ အိန္ဒိယမှာ ရထားလျှံတိုက်လို့ လူ 8 ယောက် သေဆုံး ဆိုရေ သတင်းပါ။ အိန္ဒိယ နိုင်ငံ အလယ်ပိုင်း ချတ္တီဂါ ပြည်နယ်မှာ နိုဝင်ဘာ 4 ရက်နေ့က ရထားရေ ခရီးသည်တင် မီးရထားတစ်စင်းကို ကုန်တင်ရထားတစ်စင်း ဝင်တိုက်မိလို့ လူ 8 ယောက်ထက်မနည်း သေဆုံးပြီး အများအပြား ထိခိုက်ဒဏ်ရာ ရခါပါရေ။ ရဲတပ်ဖွဲ့ဝင်တိနန့် ကယ်ဆယ်ရေး တပ်ဖွဲ့ဝင်တိစွာ အသက်ရှင် ကျန်ရစ်နေသူတိကို ဆယ်ထုတ်ဖို့ ကြိုးစားနေပြီး ယင်း ဖြစ်စဉ်နန့် ပတ်သက်ပြီး အသေးစိတ် စုံစမ်း စစ်ဆေးမှုတိ လုပ်လာဖို့လို့ ရထား ပို့ဆောင်ရေး အာဏာပိုင်တိက ဆိုပါရေ။ နိုဝင်ဘာ 3 ရက်နေ့ကလည်း အိန္ဒိယ နိုင်ငံ ရာဂျစတန် ပြည်နယ် မြို့တော် ဂျိုက်ပူမှာ ယာဉ်တိုက်မှု တစ်ခု ဖြစ်လို့ လူ 13 ယောက် သေဆုံးပြီး 18 ယောက် ဒဏ်ရာ ရခါရေလို့ ရဲတပ်ဖွဲ့ဝင်တိက ပြောပါရေ။ ကုန်ခါရေ အောက်တိုဘာ 3 ရက်နေ့ကလည်း အိန္ဒိယ နိုင်ငံ တီလန်ဂါရီနာ ပြည်နယ် ရန်ဂါရဒီ ခရိုင်မှာ အစိုးရပိုင် ကုန်လမ်း သယ်ယူပို့ဆောင်ရေး ကော်ပိုရေးရှင်း RRTC ဘတ်စ်ကား တစ်စီးနန့် ကုန်တင်ကား တစ်စီး တိုက်မိလို့ လူ 24 ယောက်ထက်မနည်း သေဆုံးခါပါသေးရေ။ ဆက်လက်ပြီးကေ ဖိလစ်ပိုင် နိုင်ငံမှာ ကာမီကီ တိုင်ဖွန်း မုန်တိုင်း ဝင်ရောက် တိုက်ခတ်လို့ လူ 86 ယောက် သေဆုံး ဆိုရေ သတင်းပါ။ ဖိလစ်ပိုင် နိုင်ငံမှာ နိုဝင်ဘာ 4 ရက်နေ့က အင်အားပြင်း ကာမီကီ တိုင်ဖွန်း မုန်တိုင်း ဝင်ရောက် တိုက်ခတ်ခါစွာမှာ လူ 86 ယောက်ထက်မနည်း သေဆုံးခါပြီး လူ ထောင်ပေါင်းများစွာ အိုးမဲ့အိမ်မဲ့ ဖြစ်ခါရေလို့ အာဏာပိုင်တိက ပြောပါရေ။ ယင်း မုန်တိုင်းစွာ ဖိလစ်ပိုင် နိုင်ငံ အလယ်ပိုင်း ကမ်းရိုးတန်းဒေသ ဖြစ်တဲ့ စီဘူ ခရိုင်ကို တစ်နာရီမှာ ကီလိုမီတာ 180 အထိ တိုက်ခတ်ခါစွာ ဖြစ်ပါရေ။ မုန်တိုင်းကြောင့် စီဘူ ခရိုင် တစ်ခုတည်းမှာ လူ 49 ယောက် သေဆုံးခါပြီး တခြား ဒေသတိမှာ ပေါင်းကေ သေဆုံးရေလူ စုစုပေါင်း 86 ယောက် ဟိရေလို့ သိရပါရေ။ လူ သေဆုံးမှု အတွက် ရေနုတ် သေဆုံးမှုနန့် သတ်ပုံအပြီး သေဆုံးမှု များပြီးကေ လူ 26 ယောက် ပျောက်ဆုံးနေတုန်း ဖြစ်တယ်လို့ သိရပါရေ။ မုန်တိုင်းတိုက်ခိုက်မှုကြောင့် နေအိမ်အများအပြား ပျက်စီးလာရာ လူထောင်ပေါင်းများစွာ အိုးမဲ့အိမ်မဲ့ ဖြစ်လာပြီး ရေလွှမ်းမိုးမှု ဖြစ်ခါရေး မြို့တိမှာ ထရပ်ကားတိ၊ ဆိုင်ကယ်တိ ကားလမ်းတိထာမှာ အစုလိုက်အပြုံလိုက် မျောပါပျက်စီးခါပါရေ။ တိုင်ဖွန်မုန်တိုင်း မတိုင်ခင် မုန်တိုင်းလမ်းကြောင်းမှာ ဟိရေ လူ ၄ သိန်းလောက်ကို ဘေးလွတ်ရာသို့ ကယ်တင်ရွှေ့ပြောင်းခါရေလို့ အာဏာပိုင်တိက ဆိုပါရေ။ ဖိလစ်ပိုင်နိုင်ငံတွင် နှစ်စဉ် ပျမ်းမျှအားဖြင့် မုန်တိုင်း 20 လောက် ဝင်ရောက်တိုက်ခတ်လေ့ ဟိပြီး ကုန်ခါရေး စက်တင်ဘာလကလည်း အင်အားပြင်းမုန်တိုင်းနှစ်ခု တိုက်ခိုက်ခံခါရပါသေးရေ။ ဟုတ်ပါယ မမင်းခိုင်တေ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ဗြိတိန်ဘုရင် ချားလ်စ် ဒေးဗစ် ဘက်ဟန်ကို စာပွဲအပ်နှင်းဆိုရေ သတင်းနဲ့ စပါမယ်။ ဗြိတိန်ဘုရင် ချားလ်စ်က အင်္ဂလန် လက်ရွေးစင်ဘောလုံးကစားသမားဟောင်း ဒေးဗစ် ဘက်ဟန်ကို နိုဝင်ဘာ 4 ရက်နေ့က ဝေဆာရေးတိုင်းမှာ စာပွဲအပ်နှင်းခါကလို့ သိရပါရေ။ အဆိုပါစာပွဲစဉ် ဘောလုံးနှင့် ဗြိတိန်လူမှုအဖွဲ့အစည်းအတွက် ဒေးဗစ် ဘက်ဟန်၏ ဆယ်စုနှစ်များစွာ လုပ်ဆောင်မှုအတွက် ဘုရင်၏ ချီးမွမ်းခြင်းကို ခံခါရစွာ ဖြစ်ပါရေ။ ဆုလက်ခံရယူစွာနှင့် ပတ်သက်လို့ ဘက်ဟန်က ဒေဆုက ကျွန်တော်တို့ မိသားစုအတွက် ထူးခြားပါရေ။ ဒေပိုင် အထူးဂုဏ်ပြုခံရရေအတွက်လည်း ဂုဏ်ယူပါရေ။ လန်ဒန်အရီပိုင်း နှင်းချရေနောက်ခံမှာ ကြီးပြင်းလာခါစွာပါ။ အမေရိကန် ပရော်ဖက်ရှင်နယ် ဘောလုံးကစားသမားတစ်ယောက် ဖြစ်ချင်ခါပါရေ။ ယပြီးကေ ကမ္ဘာပေါ်မှာ အရေးအကြီးဆုံး ဘုရင်စနစ်နှင့်အတူ ဝေဆာရေးတိုင်းမှာ ရပ်နေနိုင်ခါပါရေ။ အေထာကောင်းစွာ မဟိပါပြန်လို့ ဘက်ဟန်က ပြောကြားခါပါရေ။ ဘက်ဟန်က ဆင်လိုက်စွာ စာပွဲအတွက် ချားဘုရင်မွေးနေ့ ဂုဏ်ပြုခံစာရင်းမှာ ဒေနှစ်အစောပိုင်းကပင် ပါဝင်ခါစွာ ဖြစ်ပနာ် နိုဝင်ဘာ 4 ရက်နေ့က ဆုလက်ခံရယူခါစွာ ဖြစ်ပါရေ။ လွန်ခါရေး 1995 ခုနှစ်မှာ မန်ချက်စတာယူနိုက်တက်အတွက် ပရီးမီးယားလိဂ် ပွဲဦးထွက်ကစားခါရေး ဘက်ဟန်စွာ ပရီးမီးယားလိဂ်ဖလား ခြောက်ကြိမ်၊ FA ဖလား နှစ်ကြိမ်နှင့် ချန်ပီယံလိဂ်ဖလား တစ်ကြိမ် ရရှိခါပါရေ။ ယင်းအပြင် ဘက်ဟန်စွာ ရီးယယ်မက်ဒရစ်၊ LA ဂလက်စီ၊ AC မီလန်နှင့် PSG အသင်းတို့မှာလည်း ကစားခါကလို့ သိရပါရေ။ နိုင်ငံလက်ရွေးစင် အင်္ဂလန်အသင်းအတွက် 115 ပွဲ ကစားခါရေး ဘက်ဟန်စွာ 2013 ခုနှစ်မှာ ဘောလုံးကစားသမားဘဝကနေ အနားယူခါပြီးကေ လက်ရှိ အမေရိကန်အခြေစိုက် အင်တာမိုင်ယာမီ ဘောလုံးအသင်း၏ ပူးတွဲပိုင်ရှင်တစ်ယောက် ဖြစ်ကလို့လည်း သိရှိရပါရေ။ ကောင်းပါပြီ ကိုတင်ညာဦး။ အတစ်ပုဒ်အနေနဲ့ ဒေရက် 3 ဂိုးနှင့် ချန်ပီယံလိဂ်မှာ ဘိုင်ယန်အနိုင်ရဆိုရေး သတင်းပါ။ ဒေနေ့ မွန်ထားပတ်က ဝင်းကုန်းမှာ လာရောက်ကစားခါရေး ချန်ပီယံလိဂ် ပွဲစဉ် 4 မှာ တိုက်စစ်မှူး ဒီရဲ 3 ဂိုးနှင့် ဘိုင်ယန်မြူးနစ်အသင်းက လက်ရှိ ချန်ပီယံလိဂ် ချန်ပီယံ PSG အသင်းကို 1 ဂိုး 2 ဂိုးနှင့် အနိုင်ရရှိလာရေလို့ AP အားကစားသတင်းမှာ ဖော်ပြပါရေ။ ယင်းပွဲစဉ်မှာ ဘိုင်ယန်အတွက် ပွဲချိန် 4 မိနစ်နှင့် 32 မိနစ်ရို့မှာ တိုက်စစ်မှူး ဒီရဲက တစ်ယောက်တည်း 2 ဂိုး သွင်းယူပေးခါပြီးကေ အိမ်ရှင် PSG ဖက်ကတော့ ပွဲချိန် 84 မိနစ်မှာ ကွင်းလယ်ကစားသမား နေဘီက ပြင်ဆင်ဂိုး 1 ဂိုး သွင်းယူပေးခါလို့ 1 ဂိုး 2 ဂိုးနှင့် အနိုင်ရရှိလာစွာပါ။ PSG အသင်းကို အနိုင်ရရှိခါရေး ယင်းပွဲမှာ အသင်းအတွက် 2 ဂိုး သွင်းယူပေးခါရေး တိုက်စစ်မှူး ဒီရဲက ပွဲချိန် 45 အပိုင်း 7 မိနစ်မှာ ဒိုင်ရိုက်အနေကေနှင့် ထုတ်ပယ်ခံလိုက်ရပါရေ။ ယင်းအနိုင်ပွဲကြောင့် ဘိုင်ယန်မြူးနစ်အနေနှင့် လက်ရှိရာသီမှာ 16 ပွဲဆက်တိုက် အနိုင်ရရှိခါစွာ ဖြစ်ပြီးကေ လက်ရှိ ချန်ပီယံ PSG ကတော့ အုပ်စုပွဲစဉ် 4 ပွဲမှာ ပထမဆုံးအကြိမ် ရှုံးနိလာစွာ ဖြစ်ပါရေ။ ဘိုင်ယန်မြူးနစ်အနေနှင့် လာဖို့ နိုဝင်ဘာ 27 ရက်နေ့ ချန်ပီယံလိဂ် ပွဲစဉ် 5 အဖြစ် ပရီးမီးယားလိဂ်ကလပ် အာဆင်နယ်အသင်းကို ဝင်းကုန်းမှာ လာရောက်ကစားရဖို့ ဟိပနာ် PSG ကတော့ နိုဝင်ဘာ 27 ရက်နေ့ စပါးအသင်းကို အိမ်ကွင်းမှာ လက်ခံကစားရဖို့ ဟိပါရေ။ ဟုတ်ပါရေ။ ဒေနေ့ညစာဖတ် သတင်းအစီအစဉ်ကိုတော့ခါ ကျွန်တော် မောင်နှမနှစ်ယောက်က ပြောပြပေးခါခဲ့စွာပါ။ အာရကန် Princess Media က ထုတ်လွှင့်နေတဲ့ သတင်းအစီအစဉ်တိကို နေ့စဉ်နေ့တိုင်း မွန်ထား 7 နာရီနှင့် ညစာ 7 နာရီရို့မှာ Facebook, website, YouTube, Telegram channel ရို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် အာရကန် Princess Media ရဲ့ application ကို Google Play Store မှာ download လုပ်ပနာ် နားထောင်နိုင်ပါရေ။ အာရခ ပြည်သူပြည်သား မိတ်ဖက်ညီကိုမောင်နှမအပေါင်းရို့ ကျန်းမာရွှင်လန်း စိတ်ပုံတိ အေးချမ်းပြီးကေ လက်ရှိကြုံတွေ့နေကြရရေး ခက်ခဲကြမ်းတမ်းမှုတိကို တတူတူရင်ဆိုင် ကျော်ဖြတ်နိုင်ပနာ် ရခိုင်တစ်မျိုးသားလုံး မျှော်လင့်နေရေး လုံခြုံအေးချမ်း စည်ပင်ဝဖြိုးရေး အာရခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ အာရကန် Princess Media ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်အားပေးခါခဲ့လို့လည်း ကျေးဇူးအများကြီးတင်ပါရေ။